ອີ້ນມາຫາຫຍັງວະ. ພາກັນເຂົ້າປ່າອີກແລ້ວຈ້າ. ມາແລ້ວ ຍ່າງຫຼິ້ນເດີນບັກຫີນ. ບໍ່ໄດ້ມີວຽກ ພາກັນມາຍ່າງເລາະຢູ່ພະລານຫີນພີ່ນ້ອງ. ສະບາຍດີເດີພີ່ນ້ອງ. ນີ້ 6 ໂມງເດ້ພີ່ນ້ອງ ຍັງມືດຢູ່ ມື້ນີ້ມືດໂພດ. 5 ໂມງຕອນນີ້ 5 ໂມງກວ່າ. ພາກັນຖືກະຕ່າໄປຫາເຫັດ ແຕ່ວ່າປ່ຽນໂຄກມື້ນີ້ ຄືບໍ່ ຍ້າຍມາໂຄກພະລານຫີນ. ໂຄກກະໂຄກໃກ້ວັດ. ໄປ ຫາເຫັດລະໂງກຄືເກົ່າພີ່ນ້ອງ ໄດ້ຖ້າລຸ້ນຊິມາ. ແມ່ນ ດຽວລໍລຸ້ນພີ່ນ້ອງ ໄປ. ເຫັນຍາຍລຸນມາມື້ວານນີ້ໄດ້ຢູ່ ຈັກລາວໄປທາງໃດ. ລາວກະຊິເລາະໄປຕາມນີ້ແຫຼະບ່ອນ ໂຄກເຫັດລະໂງກ. ເລາະຊື່ລົງໄປນີ້ ຕາມຂ້າງນີ້ລົງໄປເລື້ອຍໆ ອ້ອມ. ໂອ້ຍ ເຫັດເຜິ້ງ. ເອົ້າ ເຫັດເຜິ້ງ ເຫັດແງະ. ໂອ້ ສະແດງວ່າເລີ່ມເຖົ້າແລ້ວ ມາແລ້ວ ໄປດຶງເຄືອງ່າໄມ້ຕົກລົງມາໃສ່ຫົວເຈົ້າຂອງ. ມາກັນສາມນາຫຼານພີ່ນ້ອງ ແມ່ນ້ອງເມຍໄປແຕ່ຕີ 4 ໄປບ່ອນເກົ່າວານນີ້ ແຕ່ວ່າ ຕາວັນໄປບ່ອນເກົ່າພີ່ນ້ອງ. ເພິ່ນໄປ ເພິ່ນຢ້ານມັນບໍ່ໄດ້. ໄປ ມັນປ່າ ມັນບ່ອນຫາມັນບໍ່ຫຼາຍ ບ່ອນນັ້ນກະມັນອອກເປັນບ່ອນ ກະເລີຍປະໃຫ້ເພິ່ນໄປພີ່ນ້ອງ ທາງໃຫ້ທາງພໍ່ນ້ອງເມຍ ແມ່ນ້ອງເມຍໄປທາງນັ້ນ. ໂອ້ ເຮົາກະເລີຍຍ້າຍມາທາງນີ້ ບຸປ່າຝ່າດົງ ມາແຕ່ເດິກ ຈົນໄພ ໄປດຳນາມາແຕ່ເດິກ. ຖ້າມາເຮັດຮອບກ່ອນໄປໄວນະບໍ່ໄດ້ ຕອນນີ້ຈະມາປີນີ້ ແທ້ມັນອອກແຖວນີ້ແລ້ວໄປ. ພໍແລ້ວ ພໍແລ້ວ ພໍແລ້ວ. ບ້ານແພແວ່ຢູ່. ຍາຍລິດເພາະເຫັດລະໂງກແລ້ວຈ້າ. ນີ້ ເຫັດລະໂງກເຫຼືອງເດີ. ຮັດຕາ ຮັດຕາ. ມາແລ້ວ. ເຫັດລະໂງກບານ ມັນໝານເດີ. ເກັບເຫັດ ເກັບເຫັດກັນພີ່ນ້ອງ ດອກແລກແຮກໝານ. ເຫັດລະໂງກເຫຼືອງນີ້ມັນຊິບໍ່ໃຫຍ່ທໍ່ເຫັດລະໂງກຂາວເນາະ. ແມ່ນ. ເຫັດລະໂງກຂາວນີ້ໃຫຍ່ພີ່ນ້ອງ ເຮົາໄດ້ມື້ວານນີ້ນະ ຈູມຈົນຢາກສະຫົວ. ຝົນບໍ່ຕົກມື້ນີ້ມັນກະເລີຍຍັງແຂງເນາະ ຄັນຊັ້ນເອົາບໍ່ໄດ້. ໂອ້ຍ ມາແລ້ວ ມາແລ້ວພີ່ນ້ອງ ເອົາ ຫາກັນຕໍ່. ນີ້ເດ້ ຍັງເປັນໄຂ່ຢູ່. ໃສ? ໂອ້ ນີ້ ນີ້ ເຊື້ອມັນນີ້ ບໍ່ເຄຍເບິ່ງບໍ່ເຫັນເດ້ພີ່ນ້ອງ. ເຊື້ອມັນຍັງຊິອອກຢູ່ເດ້ນີ້. ເຮົາຊິເລົາເອົາເດີທຸກຄົນ ມື້ວານນີ້ເຫັດຂ້ອຍດຳເບິດ. ແກງແຊບໄດ໋ນີ້. ມັນຊິອອກແບບ ມັນຍັງເປັນເຊື້ອຢູ່ ອັດໄວ້. ດຽວມັນກະອອກອີກ ຍັງມີໄຂ່. ເຈີແລ້ວພີ່ນ້ອງ ນີ້ແຫຼະ ລະໂງກອະໄລນີ້. ໂອ້ ນອນກິນມັນແລ້ວ ມາບໍ່ທັນ. ມັນກຳລັງໄຂ່ເດ້ພີ່ນ້ອງ ແຕ່ວ່ານອນກິນມັນຊ້ຳ ນອນກະຫິວ. ພີ່ນ້ອງເຫັນອີ່ຫຍັງບໍ່ຈ້າ? ນັ້ນ ເຫັດອີ່ຫຍັງນະ? ຕັ້ງໂຈກໂຫຼກເຈກເຫຼກຢູ່ນັ້ນ. ເຫັດລະໂງກສີຂາວສີເຫຼືອງ. ໝານແລ້ວພີ່ນ້ອງ ໄປ ຊິພາເຂົ້າໄປເບິ່ງໃກ້ໆຈ້າ. ດີໃຈແຮງຕອນນີ້ ຖ້າໄປເບິ່ງວ່າຈັກດອກ. ເຮີ້ຍ ໝານຄັກມື້ນີ້ຂ້ອຍ. ອາຈະເອ ທຳໄມມາສີຂາວງາມຈັງເລີຍ ສີເຫຼືອງງາມຈັງເລີຍ. ພຸ້ນ ພຸ້ນເດ້ ໂທ້ ຫຼາຍດອກເລີຍພີ່ນ້ອງ. ນີ້ ແລ້ວຂ້ອຍຊິເປີດໃຫ້ເບິ່ງ ຄັກຕອນເປີດ ນີ້. ເຫັນຊັດໄໝທຸກຄົນ? ນີ້ ນີ້ ໂທ້ ເຫັດໂງກເຫຼືອງມັນບໍ່ໃຫຍ່ຄືເຫັດລະໂງກຂາວເດ້ພີ່ນ້ອງ ມັນຊິດອກສ່ຳນີ້ແຫຼະ. ສອງ ສີ່ ຫົກ ເຈັດ ແປດດອກພີ່ນ້ອງ ແປດດອກຈ້າ. ສວຍໆ ສີເຫຼືອງມັນສວຍເນາະ ມັນຊິອອກເຫຼືອງໆ ງາມໆ ທອງໆ ງາມເລີຍທ່ານຜູ້ຊົມ. ອັນນີ້ສາມດອກ ຍິງກັນນ້ອຍໆ ໃນສາຍ. ເຈົ້າ ດີໃຈວ່ະ. ເກັບກ່ອນພີ່ນ້ອງ ແມ່ລິດບໍ່ໄດ້ມາພີ່ນ້ອງ ຄອຍເກັບເອງຈ້າ. ນີ້ ດອກນີ້ມັນຢາກອັນນັ້ນເດ້ ມັນບໍ່ໄດ້ເປັນຫຍັງເດ້ ແຕ່ວ່າມັນຢາກເນົ່າລະ. ມັນເປັນແບບວ່າໃບໄມ້ປົກມັນເຫິງນະພີ່ນ້ອງ ມັນຊື້ນ. ເອົາກວາວເນາະ ປະມັນໄວ້ເປັນເຊື້ອ. ນີ້ ນີ້ ມີສາມດອກ ອ້າຍນ້ອງ ສາມອ້າຍນ້ອງລຽງກັນ. ແລ້ວຈະໃຫ້ສາວລອຍຂູດພີ່ນ້ອງ ເກັບໄປເລື້ອຍໆ ຈ້າ. ນີ້ ນີ້ ລວມແລ້ວ ນີ້ ພີ່ນ້ອງເບິ່ງນີ້ ເຫັດລະໂງກເຫຼືອງນີ້ ເອີ້ນແມ່ອາລິດມາເກັບຢູ່ພີ່ນ້ອງ. ທາງຫຼັງກໍແມ່ນ ທາງຫຼັງພີ່ນ້ອງ ນີ້ ບານເພິ່ງວຶ້ງຢູ່ຈ້າ ນີ້ ສອງສາມດອກ ເຫັດນະ ເດ້ໃນຫຼັງ ເກັບໄປ. ແລ່ນລົງມາເຫັນແຕ່ເຫັດລະໂງກບານ ນີ້ກໍ ນີ້ເຫັດລະໂງກ ງາມໆ ເລີຍ. ດຽວປາດຕີນມັນອອກກ່ອນ. ນີ້ ກຳລັງພຸ້ນຈ້າ. ງາມໆ ເລີຍດອກນີ້ ໝານໆ ນີ້ ດອກນີ້ບານແລ້ວພີ່ນ້ອງ ນີ້ ແຕ່ວ່າມັນແຂງແດ່ ມັນບໍ່ໄດ້ຖືກຝົນ. ອັນນີ້ດອກນ້ອຍມັນພີ່ນ້ອງ ດອກດຽວ ເຫັດລະໂງກ ເຫັດລະເຜິ້ງ ງາມ ດອກນ້ອຍ ເຫັດລະໂງກເຫຼືອງ. ເຮົາຕ້ອງເລົາຂາມັນອອກຊະເລີຍ ໄປປັ້ນໝູ່ມັນເປື້ອນ. ລຽງກັນສາມດອກ ບານເລີຍ ແຂງ ເດດອກໜຶ່ງ ຫັກເອົາໂລດ. ບານເລີຍພີ່ນ້ອງ ຫັກເອົາ. ໂອ້ຍ ໝູ່ຍ່າງວ່າຊິຍ່າງມາທາງນີ້ ພັດຍ່າງມາກ່ອນ. ອ້າວ ເຮົາເຫັນເຮົາກໍແລ່ນລັດໂຕເນາະ ເບິ່ງໃນໄຂ່ບັກງາມໜຶ່ງນີ້. ໂອ້ຍ ເຮົາຍ່າງມາກ່ອນ ໄປຖາມລາພີ່ນ້ອງ ຢ້ານລາວມາເອົາກ່ອນ. ເບິ່ງນະ ນີ້ຄືໄຂ່ເປັດໄຂ່ໄກ່ນີ້ ດອກໃຫຍ່ ຄັນເຫັດລະໂງກຂາວ ພີ່ນ້ອງ ເຫັດລະໂງກ ມັນອອກດອກດຽວແລ້ວນີ້ພີ່ນ້ອງ. ອ້າວ ເຫັດລະໂງກຂາວ ຫຼື ເຫັດລະໂງກເຫຼືອງເນາະພີ່ນ້ອງ. ໄຂ່ມາຂາວຈູດພູດພີ່ນ້ອງ ສີ່ຫ້າດອກ ເຫັດລະໂງກຈ້າ ເບິ່ງແດ່ ຄືເຫັດລະໂງກເຫຼືອງ. ມາເອົາເຫັດລະໂງກຂາວກັນຕິນີ້ ຢູ່ພີ້ກໍບານ ເບິ່ງໃນບານລົງໄປນີ້. ສະຫຼາຍເນາະ. ວາສະໜາພໍ້ກັນຕອນບ່າຍ ຫັກງາມເດ້ ແຂງເດ້ ບັກໃຫຍ່ນີ້. ເອົາໄໝ? ນີ້ ດອກບັກໃຫຍ່ ເຫັດລະໂງກຂາວ. ດອກບັກໃຫຍ່ນີ້ ເອົາພີ່ນ້ອງ. ແຕ່ວ່າຝົນບໍ່ໄດ້ຕົກ ຮຳມັນກໍແຂງຢູ່ ພີ່ນ້ອງ. ເດ້ນະ ຈູມຢູ່ລຸ່ມ ດອກເຫັດລະໂງກຂາວນີ້ນະ. ນີ້ ງາມເລີຍ. ເບິ່ງແດ່ ຕັ້ງຊົງຫົກເສກເງກແນວນີ້ເນາະ ຄັນໄດ້ແຕ່ແບບນີ້ນະ ງາມໆ ພີ່ນ້ອງ. ເຫັດລະໂງກຂາວມັນດອກໃຫຍ່ ເຫັດລະໂງກເຫຼືອງມັນບໍ່ໃຫຍ່. ນີ້ ເຫັດລະໂງກຂາວມັນໃຫຍ່ແບບນີ້ ແປັບດຽວເຕັມກະຕ່າເນາະ ຄັນໄດ້ແບບນີ້. ເຫັດລະໂງກບານ ເອົາຫັກເອົາ ລີ້ແລ້ວນີ້ພີ່ນ້ອງ ເດ້ ມັນເປັນແນວນີ້ ເຮົາຫັກເອົາພີ່ນ້ອງ ດອກບານກໍຄັນຢາກໄດ້ແກງ ດອກຈູມ ຫັນມາເພາະວ່າເຫັນ ເຫັດລະໂງກເຫຼືອງພີ່ນ້ອງ ມາພໍ້ແມ່ໃຫຍ່ວັນກັບແມ່ໃຫຍ່ແສງ. ໃຫ້ແມ່ຖາວອນໄປທາງນັ້ນ ແຍກທີມກັນພີ່ນ້ອງ. ນີ້ເບິ່ງນີ້ ລະໂງກເຫຼືອງ ແນມສ່ຳໜຶ່ງບໍ່ເຫັນເນາະ ຍ່າງກາຍແລ້ວເດ້. ແຮ່ງຫັນຫຼັງມາບໍ່ເຫັນ. ເປັນຈັ່ງໃດແມ່ໃຫຍ່ ໝານຢູ່ບໍ່? ມື້ນີ້ບໍ່ປານໃດເນາະ ໄປຂໍກິນຂະໜົມວັດ. ມາລັກກິນຂະໜົມເຂົາ ມາລັກກິນ ຂະໜົມວັດ ລັກກິນຂະໜົມສາວວັນສາວແສງເດີ. ຄັນຂະໜົມບໍ່ເຫັນກໍອຳມາລາກິນໄປແລ້ວ. ບອກໄວ້ເດີ ອຳມາລາກິນເດີ. ໄອ້ພໍ່ອັນມີແສງມີວັນຢູ່. ເອີ ໄດ້ຢູ່ ເຂົາຫາກັບມາ ນ້ອງຊ່ວຍ ໃນກົ້ນໜອງນະ. ເຮົາເລາະລົງໄປພຸ້ນເດ້ ທາງເຮົາລົງ. ເຂົາເລາະມາທາງໃດເຈົ້າເຫັນ? ເຂົາຫານັ້ນນີ້ ໃນເທິງນີ້. ແລ້ວຄົນ ບໍ່ ອີກຄົນໝູ່ໜຶ່ງ ເຂົາເຈົ້າລົງໄປທາງພຸ້ນເດ້ ທາງເຮົາລົງ. ມັນບົນທາງເກົ່າ. ເອີ ຫາກຂ້ອຍ ມີແຕ່ດອກງາມໆ ຫາກແຖວນັ້ນນະ ມີແຕ່ດອກງາມໆ ເຫັນເປັນເຫັດລະໂງກຂາວໃດ໋. ທາງພຸ້ນ ທາງພີ້ນະ ເຫັດລະໂງກເຫຼືອງ. ເຂົາເຈົ້າລົດຍ່າງເລາະບໍ່? ບໍ່ໄດ້ ເຂົາລົງແລ້ວ. ທາງເກົ່າບໍ່ ເຮົາໄປ ເຂົາລົງແລ້ວ. ທາງສາມທໍ່ບັນດຸງນະກໍອອກໄດ້. ເຮົາຕ້ອງຍ່າງເຂົ້າມາຄົນແຊວໆເນາະ. ເຂົາລົງທາງນັ້ນ. ເຂົາໄປຫາແຕ່ທາງພຸ້ນແລ້ວ. ເຂົາເລາະແຕ່ພຸ້ນລົງມາພີ້. ນີ້ເຫັດຂອງເຮົາ ໝານຢູ່ເດີ. ໄປ ກູຢາກໄປຍ່າງລົງເບິ່ງທາງນີ້. ໄປຈອດທາງນີ້ ແລ້ວລົງໄປອັນນີ້ນີ້ ລອງໄປເບິ່ງ. ດຽວຊິຈົບຄລິບກ່ອນ. ເຄີຍ ນີ້ເຮີ້ຍ. ມາເບິ່ງເຫັດຂອງເຮົາພີ່ນ້ອງ. ບໍ່ເບິ່ງ ພາເບິ່ງຂອງເຮົາ ເບິ່ງຂອງແມ່ເຖົ້າອຳມາລາ. ອະເຕີ ກຸ້ມປາກເຈົ້າຂອງຢູ່ ເຫັນວ່ານີ້ກໍໄດ້. ເຫັດອັນນີ້ຄືເຫັດງາມໆ ບັດເກັບເພິ່ນເປັນອັນນີ້ເນາະ. ຝົນຕົກທຳ ບໍ່ແມ່ນ ບໍ່ ເຮົາຈັບແມ່ມັນຊ້ຳ. ແກງແຊບ. ນີ້ເຮີ້ຍ ລະໂງກເຫຼືອງຫຼາຍເດ້ເຮົານະ. ໂອ້ຍ ເຫັດລະໂງກຂາວເດີ ມີອຳມາລາໄດ້ສ່ວນຫຼາຍເນາະ. ຂອງຂ້ອຍກໍໄດ້ອີກ. ອຸ້ຍ ຍັງອັນນີ້ ຍັງບົ້ງ ຍັງຄືເປັນອັນນີ້. ຂອງຂ້ອຍເກືອບເຕັມກະຕ່າພີ່ນ້ອງ. ຍັງບົ້ງ ຍັງຄືໄມ້ນີ້ບໍ? ຂ້ອຍໄດ້ເຫັດລະໂງກຂາວສ່ວນຫຼາຍເດ້. ເຫັນແຕ່ເຫັດລະໂງກເຫຼືອງ. ແງ່ມັນລອຍນະ ເຫັນແຕ່ເຫັດລະໂງກເຫຼືອງ. ຂອງຂ້ອຍໄດ້ເຫັດລະໂງກເຫຼືອງສອງໝູ່. ມື້ທີສອງຂອງການຫາເຫັດຈ້າ. ເກືອບເຕັມກະຕ່າ ເກືອບເຕັມ ກູກິໂລ. ຄົນບໍ່ໝານ ບໍ່ໝານມື້ນີ້ ໄປທາງໃດກໍບໍ່ໝານ. ຄລິບນີ້ເຮົາກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ໄດ້ເມືອດຳນາເລີຍນີ້. ແມ່ນ ໄປແລ້ວ. ໄປແລ້ວນະ. ສະບາຍດີ. ສະແດງວ່າຢາກໄປຍ່າງລົງເບິ່ງທາງນັ້ນ ຝັ່ງນັ້ນ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີພີ່ນ້ອງເອີຍ. ເປັນຝັ່ງນັ້ນ ມາກັນຕັ້ງແຕ່ຕີ 4 ກວ່າ.